າຍຸຂອງພວກເຮົາມັນບໍ່ໄດ້ຍືນຍາວອີ່ຫຍັງ. ອັນໃດທີ່ມັນເປັນສາທາລະນະກຸສົນ ສາທາລະນະປະໂຫຍດ ກຸສົນ ເປັນສາທາລະນະກຸສົນ ຄືບໍ່ບຽດບຽນທຳລາຍຜູ້ໃດ ແລ້ວກໍເປັນປະໂຫຍດຕໍ່ໝູ່ຄົນ ແລະ ສັດທັງຫຼາຍ ພາກັນເລັ່ງລັດເຮັດເອົາ. ອີກບໍ່ດົນບໍ່ນານ ພວກເຮົາກໍຊິເຫຼືອແຕ່ຮູບຖ່າຍເທົ່ານັ້ນແຫຼະ ຮູບຖ່າຍຕິດໄວ້ຂ້າງຝາ. ຖ້າເປັນໝູ່ພະພິກສຸສົງທີ່ມີຄົນເຄົາລົບນັບຖື ກໍຊິເຫຼືອແຕ່ຮູບປັ້ນແດ່ ຮູບປັ້ນແດ່ ຮູບຖ່າຍແດ່ ແລ້ວກໍຊິມີເລື່ອງລາວເວົ້າເຖິງ ພູດເຖິງ ບໍ່ກີ່ປີກໍລືມ. ນັ້ນແຫຼະ ຄົນທີ່ເຄົາລົບນັບຖື ກໍກາບໄຫວ້ເຄົາລົບບູຊາ ຄິດເຖິງ ຄິດເຖິງຄວາມດີ ຫຼື ຄິດເຖິງທຳທີ່ໃຫ້ເກີດຄວາມສະຫງົບເຢັນໃຈ. ຮູບຖ່າຍໝູ່ນີ້ຕິດໄວ້ຕາມຝາຮ້ານ ຝາບ້ານ ຝາເຮືອນ ຕັ້ງໄວ້ຕາມຫິ້ງພະ. ເມື່ອເປັນພໍ່ເປັນແມ່ຄົນ ເປັນປູ່ເປັນຍ່າ ເພິ່ນຕາຍແລ້ວ ລູກຕາຍແລ້ວ ພວກຫຼານພວກເຫຼນບໍ່ຮູ້ຈັກຄຸນຄ່າຫຍັງກະ ເຂົາກໍເອົາໄປຖິ້ມ ກໍມີເທົ່ານັ້ນ. ແຕ່ຮ່າງກາຍເຮົາກໍເອົາໄປຖິ້ມ ຮູບພາບເຂົາກໍເອົາໄປຖິ້ມ ຮູບປັ້ນຕ່າງໆ ເຂົາກໍວ່າ ໂອ້ ບໍ່ມີປະໂຫຍດ ເຂົາກໍເອົາໄປທຸບຖິ້ມຄືກັນ. ນັ້ນແຫຼະ ແຕ່ສິ່ງທີ່ມັນບໍ່ສູນຫາຍໄປຈາກໃຈເຮົາ ບໍ່ສູນຫາຍໄປຈາກຄວາມຊົງຈຳຈິດ ຄືຈິດໂຕນີ້ກໍຄືສິ່ງທີ່ເຮົາສ້າງໄວ້ ທີ່ມັນຊິຢູ່ໃນໃຈເຮົາເອງ. ສ່ວນຄວາມຊົງຈຳຂອງບຸກຄົນທັງຫຼາຍທີ່ໄດ້ມາສຳຜັດ ກໍຊົງຈຳໄປໄວ້ໃນໄລຍະໜຶ່ງ ລະດັບໜຶ່ງ ນິດໆໜ້ອຍໆ ທີ່ຈິງບໍ່ຫຼາຍເດ້ ບໍ່ຫຼາຍ. ຂະໜາດມາຄິດເຖິງແຕ່ຍາມເຫັນໜ້າຈັ່ງຊີ້ກໍມີ ຫຼືວ່າເວລາເຂົາວ່າງທີ່ສຸດ ບໍ່ມີຫຍັງຊິໄປແລ້ວ ເຂົາຈັ່ງມາກໍໄດ້. ແຕ່ວ່າເວລາເຂົາເປັນທຸກຈົນຕອກຈົນມຸມຈັ່ງຊີ້ ຄົນສ່ວນມາກກໍຄືໄປຫາທາງອອກທາງໂລກ ປັນຍາທາງໂລກກໍຄືການແຍ່ງຊິງ ແລະ ບຽດບຽນ. ສຸດທ້າຍປັນຍາທາງໂລກກໍຄືການໃຊ້ກຳລັງຂ້າກັນ. ສຸດຍອດຂອງຄົນມີປັນຍາທາງໂລກ ໂລກິຍະປັນຍາ ຄືສ້າງອາວຸດນິວເຄລຍຂ້າກັນ ເອົາອັນນັ້ນແຫຼະມາຂົ່ມເຫງທຳລາຍກັນ. ຄືເຮົາເຫັນໆຢູ່ຊຸມື້ນີ້ແຫຼະ ຜູ້ໃດມີອາວຸດຮ້າຍແຮງກວ່າ ຜູ້ນັ້ນມີອຳນາດບັງຄັບຂົ່ມເຫງກົດຂີ່ ເພື່ອຊິມາຫຼໍ່ລ້ຽງອຳນາດຂອງຕົນໃຫ້ຢູ່ໃນໜ້າທີ່ນັ້ນ ຮັກສາອຳນາດ. ເຖົ້າແກ່ຊະລາມາແລ້ວ ລຸ້ນໃໝ່ກໍບຽດບຽນໄປ ຕົກໄປ ເປັນລຸ້ນ ເປັນລຸ້ນ ເປັນລຸ້ນໄປ. ນັ້ນແຫຼະ ຈຶ່ງວ່າພວກເຮົາໃຫ້ເຫັນໂທດ ເຫັນໂທດໃນຄວາມຢາກໄດ້ ຢາກດີມີເປັນໃນໂລກອັນນີ້. ເມື່ອເຮົາເຫັນໂທດຂອງມັນ ທີ່ເຮົາກໍ ຕົວເຮົາ ພວກເຮົາເອງກໍຢາກໄດ້ ຢາກໄດ້ອັນນັ້ນ ຢາກໄດ້ອັນນີ້ເໝືອນກັນນັ້ນແຫຼະ. ແຕ່ວ່າໂດຍກຳລັງຂອງພວກເຮົາ ໄປຕາມລະດັບຄວາມສຳຄັນໃນໂລກ. ພວກເຂົາເປັນປະທານາທິບໍດີ ຫຼືວ່ານາຍົກລັດຖະມົນຕີ ເຂົາກໍຮັກສາຄວາມສຳຄັນ ຫຼືສ້າງອິດທິພົນ ຫຼືຮັກສາຄວາມມີອິດທິພົນຂອງຕົນເອົາໄວ້ຈົນຕາຍ. ເຂົາກໍຢາກຍິ່ງໃຫຍ່ ເຂົາກໍປົກຄອງໃຫຍ່ ອຳນາດໃຫຍ່ ກໍທຳບາບໃຫຍ່ຄືກັນນັ້ນແຫຼະ. ພວກເຮົາສ່ຳຄົນເລັກໆນ້ອຍໆ ກໍຢາກໄດ້ໃນສ່ວນທີ່ຕົວເອງສຳຜັດສຳພັນຢູ່ນັ້ນ ຢາກໄດ້ລົດເດ້ ຢາກໄດ້ບ້ານເດ້ ທີ່ທຳກິນແບບນີ້ນັ້ນນີ້ ມີຄົນໃຊ້ກໍວ່າໄປ ກໍຕາມລະດັບໜຶ່ງນັ້ນແຫຼະ. ສຸດທ້າຍກໍຕາຍໄປຄືກັນນັ້ນແຫຼະ. ມັນມີຫຍັງຈີລັງຢັ້ງຢືນດອກນະ. ພະພຸດທະເຈົ້າເຮົາກໍເຫຼືອແຕ່ຮູບປັ້ນ ເຫັນບໍ່? ເປັນພະພຸດທະຮູບ ຮູບປັ້ນ ຮູບປັ້ນແດ່ ຮູບວາດແດ່ ຈັ່ງຊັ້ນ. ພະສົງເຮົາກໍເໝືອນກັນ ເຮົາບໍ່ເຄີຍເຫັນຊ້ຳ ພະໂມກຄັນລາ ພະສາລີບຸດ ພະອານົນ ກໍເຫຼືອແຕ່ຮູບປັ້ນ ແຕ່ວ່າບໍ່ຮູ້ວ່າຮູບຮ່າງໜ້າຕາເພິ່ນເປັນຈັ່ງໃດ ກໍປັ້ນໄປຕາມຄວາມເຄົາລົບນັ້ນແຫຼະ ຕາມຄວາມນັບຖືນັ້ນແຫຼະ. ແຕ່ວ່າຄົນທາງໂລກ ຖ້າອົກຫັກຜິດຫວັງຕ່າງໆ ຖ້າຫັນໜ້າເຂົ້າມາສູ່ທຳ ຍ່ອມມີທາງອອກສະເໝີ ບໍ່ຕີບຕັນ. ນ້ຳເຂົາເຮັດເຂື່ອນກັ້ນໄວ້ ມັນຍັງສາມາດລອດພື້ນໄດ້ ຊຶມຊາບໄດ້ໃຕ້ສັນເຂື່ອນ. ນັ້ນແຫຼະ ຈຶ່ງວ່າທຳມະນີ້ເປັນແສງສະຫວ່າງໃຫ້ແກ່ສັດໂລກໄດ້ ເປັນແນວທາງ ນຳທາງໃຫ້ພວກເຮົາປະຕິບັດຕາມ. ທຳນີ້ບໍ່ຕາຍ. ພະພຸດທະເຈົ້າເກີດແລ້ວເກີດເລົ່າ ຊຶ່ງເປັນສິ່ງທີ່ເກີດຍາກທີ່ສຸດໃນຈັກກະວານ ໃນອະນັນຕະຈັກກະວານ ຄືພະພຸດທະເຈົ້າເກີດຍາກທີ່ສຸດ ເກີດລອງລົງມາຍາກທີ່ສຸດອີກ ກໍຄືເກີດເປັນມະນຸດ. ແຕ່ທຳມະນະບໍ່ຕາຍ. ທຳມະມີຕະຫຼອດເດ້ ອະນິດຈັງມີຕະຫຼອດ. ສັດໂລກທັງຫຼາຍ ແມ່ນພະພຸດທະເຈົ້າຊິເກີດບໍ່ເກີດ ທຳມະກໍມີຢູ່ຈັ່ງຊັ້ນ. ທຳມະຄືຄວາມຈິງ ເກີດແລ້ວ ແກ່ ປ່ວຍ ເຈັບ ຕາຍ ຫິວ ຮ້ອນ ໜາວ ເບິດທຸກຊີວິດສັບພະສັດ. ທຳມະນີ້ບໍ່ແມ່ນຂອງສາສະໜາໃດສາສະໜາໜຶ່ງ ແຕ່ວ່າເປັນຂອງທີ່ມີຢູ່ກັບທຸກສັບພະສິ່ງ ທຸກສັບພະສິ່ງ. ຕົ້ນໄມ້ກໍເປັນທຳມະ ຕົ້ນໄມ້ເກີດ ແກ່ ຕາຍ ເພາະເຮົາບໍ່ໄດ້ໄປຮັບຮູ້ຄວາມຮູ້ສຶກເຈັບປວດນຳມັນ ເຮົາເລີຍບໍ່ຮູ້ຈັກ. ຄົນເກີດ ແກ່ ເຈັບ ຕາຍ ນີ້ຄືທຳມະ. ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກະມີຄວາມເສື່ອມຖອຍ ແລະ ສະຫຼາຍຕາຍເປັນທຳມະດາ ເໝືອນກັນໝົດ. ນີ້ຮຽກວ່າທຳມະ. ແຕ່ຜູ້ໃດເຂົ້າໄປຍຶດ ຍຶດໝັ້ນຖືໝັ້ນໃນອາລົມຄວາມຮູ້ສຶກທີ່ຕົວເອງເພິ່ງພໍໃຈ ຮຽກວ່າຍິນດີພໍໃຈ ອາສະວະ ອາລົມຄວາມຮູ້ສຶກທີ່ຍັງຂ້ອງຢູ່ໃນຄວາມພໍໃຈເທົ່ານັ້ນ. ຄົນຂ້ອງຢູ່ຕົວດຽວນີ້ແຫຼະ ຈຶ່ງສະແຫວງຫາສິ່ງນັ້ນມາບຳລຸງບຳເລີອາລົມຕົນເອງ ອາລົມແຫ່ງຄວາມພໍໃຈ. ຄວາມບໍ່ພໍໃຈມັນບໍ່ຢາກໄດ້ດອກ ແຕ່ວ່າມັນກໍປົນກັນຢູ່ໃນຫັ້ນນັ້ນເອງ. ຄວາມພໍໃຈກັບຄວາມບໍ່ພໍໃຈຄືສິ່ງດຽວກັນ ແຍກກັນບໍ່ອອກ. ຖ້າເຮົາຮູ້ເທົ່າທັນຄວາມຄິດທີ່ເຮົາກຳລັງສະແຫວງຫາ ທັງຄວາມພໍໃຈນັ້ນແຫຼະ ມັນກໍຈະຄ່ອຍໆເຫັນທຸກທີ່ກຳລັງສະແຫວງຫາ ເຫັນທຸກທີ່ກຳລັງຄືບຄານ ທີ່ດີ້ນລົນ ທີ່ໄຂວ່ຄວ້າ ມັນຊິເຫັນ. ເມື່ອມັນເຫັນແລ້ວ ມັນກໍຊິເຫັນໂທດ. ໂທດຂອງຫຍັງລະ? ໂທດຂອງຄວາມຍິນດີພໍໃຈນັ້ນແຫຼະ ໂທດຂອງສຸກນັ້ນແຫຼະ ນັ້ນ. ເພາະວ່າເຮົາສະແຫວງຫາສິ່ງນີ້ ເຮົາຈຶ່ງດີ້ນລົນຂົນຂວາຍ ເຮົາຈຶ່ງທຳລາຍ ແລະ ທຳລາຍບຸກຄົນອື່ນໝັ້ງ ສັດອື່ນໝັ້ງ ທຳລາຍດິນນ້ຳລົມໄຟ ຕົ້ນໄມ້ພູເຂົາໝັ້ງ ເພື່ອມາບຳລຸງບຳເລີອາລົມຄວາມຍິນດີພໍໃຈຂອງຕົນ. ໃນລະຫວ່າງທ່າມກາງກໍຍ່ອມມີເລື່ອງລາວຕ່າງໆເດ້ ໃນລະຫວ່າງທ່າມກາງກ່ອນທີ່ຊິໄດ້ມາ ແມ່ນຫຍັງກໍຊ່າງ. ສ່ວນເຮົາຊິຢາກຊື້ລົດຈັກຄັນໜຶ່ງ ໃນລະຫວ່າງທ່າມກາງທີ່ເຮົາຫາເງິນຊື້ລົດນັ້ນ ກໍມີເລື່ອງລາວຕ່າງໆ ຜິດໃຈກັນໝັ້ງ ຖືກໃຈກັນໝັ້ງ ສາລະພັດ. ບາງຄົນກໍບໍ່ທັນໄດ້ ຕາຍກ່ອນ ບາງຄົນປ່ວຍກ່ອນ ບາງຄົນກໍພິການກ່ອນ ສາລະພັດແຕ່ຊິເປັນນັ້ນແຫຼະ. ໃນລະຫວ່າງທ່າມກາງ ຄືຄວາມບໍ່ຈີລັງຢັ້ງຢືນ ຄືຄວາມບໍ່ແນ່ນອນ. ອາລົມຍ່ອມແປປວນເປັນໄປ ພົບກໍຍ່ອມແປປວນເປັນໄປຄືກັນ. ພົບກໍຄືອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນີ້ເອງ. ເວລາເຮົາໂມໂຫ ເຮົາຫາເຫດມັນດູ ໂມໂຫໃຫ້ໃຜ ໂກດໃຜ ກຽດໃຜ ນັ້ນແຫຼະສາເຫດຂອງມັນ. ບໍ່ໄດ້ຢູ່ນຳຄົນຜູ້ນັ້ນເດ້ ບໍ່ໄດ້ຢູ່ນຳຄົນຜູ້ນັ້ນ ຢູ່ນຳເຮົາເອງ. ເພາະວ່າເຮົາບໍ່ໄດ້ດັ່ງໃຈ ເຮົາເລີຍບໍ່ພໍໃຈ ເຮົາເລີຍໂກດກຽດຄຽດແຄ້ນ ຫວັງທຳລາຍ ແລະ ທຳລາຍເຂົາໃຫ້ຊິບຫາຍ. ແຕ່ທີ່ໄໜໄດ້ ຄວາມຄິດທີ່ເຮົາກຳລັງຄິດຫວັງທຳລາຍ ແລະ ທຳລາຍເຂົາຊິບຫາຍນັ້ນແຫຼະ ມັນຈະກັບມາທຳລາຍເຮົາຢ່າງຄາດໄມ່ເຖິງ. ເຮົາຄິດບໍ່ເຖິງເດ້ວ່າມັນກຳລັງທຳລາຍເຮົາ. ໃຜລະ? ຄວາມຄິດເຮົາເອງ. ບໍ່ມີອີ່ຫຍັງຊິມີລິດມີເດດທຳລາຍເຮົາໄດ້ເທົ່າກັບຄວາມຄິດຂອງເຮົາເອງ. ຖ້າຜູ້ໃດຮູ້ເທົ່າທັນຄວາມຄິດໄດ້ ຜູ້ນັ້ນກະຊິເຫັນຫົນທາງໃນການດັບທຸກຈາກການວຽນວ່າຍຕາຍເກີດ. ເພາະຄວາມຢາກໄດ້ນັ້ນແຫຼະ ທີ່ມັນເຮັດໃຫ້ວຽນວ່າຍຕາຍເກີດ. ນັ້ນແຫຼະ ຈັ່ງວ່າເພິ່ນໃຫ້ມີວິທີຢູ່. ພຸດທະເຈົ້າອົງໃດກໍຊ່າງ ໃນທຳທັງເບິດລວມແລ້ວ ໃນໂພທິປັກກິຍະທຳ 37 ຢ່າງ 37 ໝວດ 37 ອາການ ມີສະຕິປັດຖານສີ່ເປັນທີໜຶ່ງ. ສະຕິປັດຖານສີ່ ສະມະປັດຖານສີ່ ອິດທິບາດສີ່ ອິນທຣີຫ້າ ພະລະຫ້າ ໂພຊຊົງເຈັດນີ້ ມີອິດທິບາດສີ່ ເປັນໂຕເຮັດໃຫ້ເຮົາພຽນພະຍາຍາມໃຫ້ໄດ້. ສັນທະ ວິລິຍະ ຈິດຕະ ວິມັງສາ ກໍຕ້ອງອາໄສຄວາມພຽນພະຍາຍາມຂອງຕົນ ມີຄວາມຍິນດີ ມີຄວາມພໍໃຈ ນີ້ເອີ້ນວ່າສັນທະ. ວິລິຍະຄືພຽນພະຍາຍາມ, ຈິດຕະເອົາໃຈໃສ່ສອດສ່ອງ, ວິມັງສາຫາຄວາມຮູ້ ສອດສ່ອງ ຖາມນູ້ນຖາມນີ້ ເພື່ອຈະມາຫາວິທີໃຫ້ຕົວເອງພົ້ນອອກຈາກທຸກ. ແຕ່ວ່າໃນວິທີຂອງພະພຸດທະເຈົ້າ ບໍ່ວ່າພະອົງໃດກໍຊ່າງຊິຕັດສະຮູ້ ອານາປານະສະຕິ ນີ້ເປັນທີໜຶ່ງເລີຍບາດນີ້. ນັ້ນແຫຼະ ຖ້າເຮົາຫວັງການພົ້ນທຸກແລ້ວ ມີຄວາມເຫັນທຳ ຫຼືເຫັນທຸກແລ້ວ ກໍສະແຫວງຫາຄູບາອາຈານ ຄືວ່ານັ້ນແຫຼະ. ເພິ່ນກະບໍ່ແນະນຳເກີນນອກເໜືອໄປນີ້ດອກ ແຕ່ລະອົງ ແຕ່ລະອົງ ກໍຄືລົມຫາຍໃຈເຮົາເອງ. ເພິ່ນຈຶ່ງໃຫ້ເຮົານະຢູ່ກັບຕົວເອງໃຫ້ເປັນ ຕົວເອງຄືລົມຫາຍໃຈນັ້ນແຫຼະ. ສ່ວນມາກເຮົາໄປຢູ່ແຕ່ກັບຜູ້ອື່ນ ເຮົາບໍ່ເຂົ້າໃຈໄດ້ວ່າຢູ່ກັບຜູ້ອື່ນ. ຟັງດີໆ ການຢູ່ກັບຜູ້ອື່ນຄືການຄິດເຖິງ ຄິດເຖິງຄົນນັ້ນ ຄິດເຖິງລູກ ຄິດເຖິງຫຼານ ຄິດເຖິງໝູ່ພວກ ຄິດເຖິງສັດລ້ຽງ ນີ້ຮຽກວ່າຜູ້ອື່ນເບິດ. ສົ່ງຈິດອອກນອກກໍວ່າ ຮຽກວ່າຜູ້ອື່ນ. ຢູ່ກັບຕົ້ນໄມ້ຕົ້ນນັ້ນ ຕົ້ນນັ້ນງາມ ຕົ້ນນີ້ຂີ້ຮ້າຍ ຢູ່ກັບນາທົ່ງນັ້ນ ສວນນັ້ນ ລົດຄັນນັ້ນ ເງິນທອງນັ້ນ ເລື່ອງລາວນັ້ນ ນັ້ນຮຽກວ່າຜູ້ອື່ນ ບໍ່ເຄີຍຢູ່ກັບຕົວເອງ. ຕົວເອງຄືຫຍັງ? ນັ້ນແຫຼະ ບໍ່ເຄີຍຢູ່ໃນກາຍແຫ່ງຕົນ. ເພິ່ນຈຶ່ງມີວິທີວ່າໃຫ້ສັງເກດຄວາມຄິດເຈົ້າຂອງ. ເພິ່ນຈຶ່ງໃຫ້ພວກເຮົາມາຢູ່ກັບລົມ ຄິດເຖິງລົມຫາຍໃຈເຂົ້າອອກ ເວທະນາໃນເວທະນາ ເວທະນານອກຢ່າງໜຶ່ງກໍຄືລົມຫາຍໃຈເຮົານັ້ນແຫຼະ ມີຄວາມຮູ້ສຶກ. ຄິດເຖິງລົມຫາຍໃຈແລ້ວ ກໍຈັບຄວາມຮູ້ສຶກທີ່ລົມຫາຍໃຈເຂົ້າອອກໃນໂພງຈົມູກເຮົານີ້ເອງ. ເວທະນາໃນເວທະນາ ຖ້າມັນບໍ່ຄິດເຖິງຜູ້ອື່ນແລ້ວ ອາການປີຕິກໍເກີດ ນັ້ນເປັນເວທະນາໃນເວທະນາ. ແລ້ວຄຳວ່າອຸເບກຂາ ມັນກໍຊິເກີດຂຶ້ນຢູ່ໃນລົມຫາຍໃຈນີ້ ຢູ່ໃນຄວາມຮູ້ສຶກອັນເປັນປີຕິນີ້ ຈິດໃນຈິດ ແລ້ວມັນກໍຊິຈັບຄວາມຜິດ ຈັບຄວາມຄິດຂອງເຈົ້າຂອງໄດ້ເອງ. ທຳທັງຫຼາຍ ຄືສິ່ງທັງຫຼາຍທັງປວງທີ່ເຮົາສົ່ງຄວາມຄິດໄປຫານັ້ນເອງ. ທຳພາຍນອກ ຕົ້ນໄມ້ ດິນຟ້າອາກາດ ພູເຂົາ ບຸກຄົນ ສັດ ສິ່ງຂອງ ສາລະພັດ ກິເລດ 1,500 ຢ່າງ 1,500 ຢ່າງ ເບິດທຸກຢ່າງນັ້ນລະພາຍນອກ. ທຳພາຍໃນຄືຄວາມຍຶດໝັ້ນຖືໝັ້ນ. ຖ້າເຮົາເຂົ້າໃຈຄຳວ່າທຸກສິ່ງທຸກຢ່າງເປັນອະນິດຈັງ ຫາຄວາມຈີລັງຢັ້ງຢືນທ່ຽງແທ້ແນ່ນອນບໍ່ໄດ້. ຖ້າເຮົາເຂົ້າໄປຍຶດໄປຕິດ ເຮົາກໍເລີຍຕ້ອງທຸກ ທຸກກັບສິ່ງນັ້ນຕ້ອງປ່ຽນແປງໄປເປັນອະນັດຕາ. ເພິ່ນຈຶ່ງວ່າອະນິດຈັງ ທຸກຂັງ ອະນັດຕາ. ລວມລົງມາແລ້ວກໍຢູ່ທີ່ໃນໃຈເຮົານີ້ເອງ ຢູ່ໃນຈິດເຮົາ ຢູ່ໃນຄວາມຄິດຂອງເຮົານີ້ເອງ. ຖ້າຈິດບໍ່ຄິດບໍ່ນຶກເຖິງບຸກຄົນ ສັດ ສິ່ງຂອງ ກິເລດ 1,500 ຕັນຫາ 108 ມັນກໍດັບທຸກ. ເອີ້ນວ່າທຳພາຍນອກ ແລະ ທຳພາຍໃນ ຫຼື ທຳໃນທຳ ເຮົາກໍຢູ່ເໜືອສິ່ງທັງປວງໄດ້. ຢູ່ເໜືອກໍຄືຮູ້ເທົ່າທັນ ບໍ່ຄິດປຸງແຕ່ງໄປ ເພາະເຫັນໂທດ. ນັ້ນແຫຼະ ຈັ່ງວ່າທຸກຄົນກໍມາຝຶກເອົາ. ເຮົາຕ້ອງເປັນຜູ້ນຳຕົນເອງເດ້. ໃຈເປັນໃຫຍ່ ໃຈເປັນປະທານ ກໍເຈົ້າຂອງແຫຼະເປັນປະທານກໍດີ. ບໍ່ມີຜູ້ໃດມາເອົາສຸກແລະທຸກໃຫ້ກັນໄດ້. ສຸກແລະທຸກຢູ່ທີ່ຄວາມຄິດນະ. ຖ້າມັນພໍໃຈ ຄິດໄປແລ້ວພໍໃຈ ວ່າເຈົ້າຂອງມີຄວາມສຸກ. ຖ້າມັນບໍ່ໄດ້ດັ່ງໃຈ ບໍ່ພໍໃຈ ນັ້ນແຫຼະມັນທຸກ. ນັ້ນ ເຮັດຈັ່ງໃດເຮົາຊິຮູ້ເທົ່າທັນໃນລະຫວ່າງກາງນີ້ມັນໄດ້? ນັ້ນແຫຼະ ຈຶ່ງໃຫ້ຂໍ້ຄິດແຕ່ລະຄົນໄປຝຶກເອົາເອງ. ເຮົາບໍ່ອາດສາມາດ ສົມມຸດວ່າເຮົາໄປຫ່ວງຜູ້ໃດຜູ້ໜຶ່ງຫັ້ນນະ ເຮົາບໍ່ອາດສາມາດຊິໄປປົດທຸກໃຫ້ເຂົາໄດ້ດອກ. ເຮົາບໍ່ອາດສາມາດເອົາສຸກໃຫ້ເຂົາໄດ້ເໝືອນກັນ. ເຮົາບໍ່ອາດສາມາດໄປຈັດການສິ່ງໃດສິ່ງໜຶ່ງໃຫ້ລົງດັ່ງໃຈເຮົາໄດ້ດອກ. ເພາະຕັນຫາມັນບໍ່ພໍ ພໍບໍ່ເປັນ ໄດ້ສ່ຳນີ້ກໍຢາກໄດ້ສ່ຳນີ້ ຕໍ່ໜ້າໄປເລື້ອຍເດ້. ນັ້ນແຫຼະ ບໍ່ຮູ້ວ່າເຮົາຢາກຍາມໃດ. ເພິ່ນຈຶ່ງວ່າຕັນຫາຫາຕົ້ນໄມ່ໄດ້. ບໍ່ຮູ້ວ່າຢາກໄດ້ຍາມໃດ ແລ້ວກໍຫາທີ່ສຸດບໍ່ມີ. ເອີ້ນວ່າຕັນຫາຫາຕົ້ນໄມ່ໄດ້ ຫາປາຍໄມ່ມີ. ແຕ່ມີທີ່ສຸດແຫ່ງທຸກ ຄືລົມຫາຍໃຈເຮົານີ້ແຫຼະເປັນຫົນທາງ. ຄ່ອຍໆຝຶກໄປເລື້ອຍ ຝຶກໄປເລື້ອຍ ດຽວມັນກໍຈັບທັນເອງດອກ. ມັນຂຶ້ນຢູ່ກັບຄວາມພຽນ ຄວາມພະຍາຍາມຂອງເຮົາເອງ. ນັ້ນແຫຼະ ທຸກຄົນກໍສາມາດຫຼຸດພົ້ນດ້ວຍຕົນເອງ ຄວາມພຽນຂອງຕົນເອງ. ໃຫ້ພວກເຮົາມາຝຶກເອົາ ເຮັດເອົາ. ບໍ່ມີຜູ້ໃດຝຶກໃຫ້ເຮົາໄດ້ເດ້ ຖ້າເຮົາບໍ່ຝຶກເອົາເອງ. ເພິ່ນໄດ້ແຕ່ແນະໜຶ່ງເດ້. ນັ້ນແຫຼະ ຫົນທາງດັບທຸກມີຢູ່ນະ ແຕ່ວ່າຫາຜູ້ເດີນທາງຍາກ. ແຕ່ຄວາມຜິດນັ້ນກໍບໍ່ໄດ້ເປັນຄວາມຜິດຂອງທາງເດ້ ເປັນຄວາມຜິດຂອງເຮົາບໍ່ເດີນຕາມທາງເອງ. ໝໍມີຢູ່ ຄືຄູອາຈານຜູ້ສອນ ແຕ່ວ່າບໍ່ເຂົ້າໄປຫາຄູເອງ. ຄວາມຜິດນັ້ນກໍບໍ່ໄດ້ຂຶ້ນຢູ່ກັບຄູເດ້ ຄູກໍສອນຢູ່ຈັ່ງຊັ້ນ ຕົວເອງບໍ່ເດີນເອງ. ນັ້ນແຫຼະ ຈັ່ງວ່າໃຫ້ແຕ່ລະຄົນສາມາດຝຶກຫັດ ແລ້ວກໍສາມາດຫຼຸດພົ້ນໄດ້ທຸກຄົນນັ້ນແຫຼະ. ເອົາໃນຊາດນີ້ແຫຼະ ບໍ່ໄດ້ຊາດອື່ນດອກ. ໃຫ້ທຸກຄົນໝັ້ນຄົງ ຈະເລີນຊານ ຄືຫາເຄື່ອງຢູ່ໃຫ້ກັບຕົນເອງ ຈະເລີນ ຫຼື ຮັກສາ ຫຼື ຄົງໄວ້ ຫຼື ຄິດເຖິງ ຊານແປວ່າເພັ່ງ ເພັ່ງໃນລົມນັ້ນແຫຼະ ຢູ່ກັບຄວາມຮູ້ສຶກໃນລົມຫາຍໃຈ. ຜູ້ໃດຊົງຊານຈະເລີນຊານ ໜຶ່ງ ສອງ ສາມ ສາມ ສອງ ໜຶ່ງ ໄລ່ໄປໄລ່ມາ ໄລ່ມາໄລ່ໄປ ມັນເປັນການຟອກທາດຟອກຂັນໃນຕົນເອງນັ້ນແຫຼະ. ແມ່ນເຮົາຊິມີເຄື່ອງລະຫຼິ້ນຕ່າງໆ ໃນການເຮັດກະດາດອອກຈາກຜ້າ ເຮັດກ້ອນຫີນກ້ອນດິນ ອັນນັ້ນເອົາເຂົ້າເອົາອອກ ຫຼືຫຼາຍໆຢ່າງວິທີ ລ້ວນແລ້ວຄວາມຄິດຂອງເຮົາສົ່ງອາລົມອັນເປັນກຸສົນ ບໍ່ໄປທຳລາຍໃຜ ລ້ວນແລ້ວແຕ່ເປັນການສ້າງກຳລັງຈິດໃຫ້ກັບຕົນເອງມັນຕັ້ງໝັ້ນ ລ້ວນແລ້ວແຕ່ເປັນການສ້າງສະມາທິໃຫ້ຕົນເອງ. ນັ້ນແຫຼະ ເຂົ້າສູ່ອັບປະນາສະມາທິ ເຂົ້າສູ່ອັບປະນາຊານ ກໍເຫັນເອງດອກ ຈິດຕັ້ງໝັ້ນໄມ່ຫວັ່ນໄຫວ ຫຼືຊົງຊານຈະເລີນຊານອັນເປັນກາງເອົາໄວ້ໄດ້ ເປັນອັບປະນາຊານຈັ່ງຊີ້ ມັນເລີຍບໍ່ຫວັ່ນໄຫວ ຄືໄມ່ຫວັ່ນໄຫວຕະຫຼອດການ ຫຼືວ່າອັບປະນີ້ແປວ່າຫາປະມານໄມ່ໄດ້ ອັບປະມາໂນນີ້ຫາປະມານໄມ່ໄດ້ ຄືໄດ້ຊົງໄວ້ໄດ້ຢູ່ຕະຫຼອດການ ອີ່ຫຍັງມາກະທົບກະທັງກໍບໍ່ຄິດບໍ່ນຶກໄປໃນທາງທີ່ຢາກໄດ້ດີມີເປັນ ແຕ່ຄວາມຄິດນຶກກໍມີຢູ່ ຫັ່ງບໍ່ແມ່ນຄິດນຶກຢາກໄດ້ຢາກດີມີເປັນອີ່ຫຍັງ ຄິດນຶກເຖິງວ່ານີ້ເປັນໂທດ ນີ້ເປັນປະໂຫຍດ ນີ້ຄວນ ນີ້ບໍ່ຄວນ ນີ້ຄວນວາງຈິດເຊັ່ນໃດ ຄວນທຳເຊັ່ນໃດ ນັ້ນແຫຼະ ມາຝຶກເອົາລະ.